ܡܫܡܥܢ̈ܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܡܐܝܟ ܕܡܕܟܪܝ ܡܢ ܩܕܡ ܥܕܢܐ، ܒܬ ܝܕܥܚ ܚܕܐ ܬܦܩܬܐ ܟܪܝܬܐ ܐܦ ܡܢ ܪܒܝܬܐ ܣܘܙܢ. ܘܗܕܝܐ ܡܛܐ ܠܗ ܕܘܪܐ ܕܪܒܝܬܐ، ܒܫܝܢܐ ܐܬܐ ܠܟܝ ܡܢܕܪܫ. ܒܫܝܢܐ ܓܢܘܟ، ܒܣܝܡܐ. ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܘܐܝܟ ܕܡܘܕܟܪܝ ܥܒܝܕܘܚ ܬܦܩܬܐ ܝܪܝܟܬܐ ܡܢ ܪܒܝܬܐ ܣܘܙܢ ܡܢ ܩܘܪܒܐ ܕܚܕܐ ܫܢܬܐ. ܘܬܡܐ ܘܠܬܐ ܠܗ ܡܘܕܥܢܘܬܐ ܒܘܬ ܓܢܗ ܘܒܘܬ ܫܘܠܢ̈ܐ ܣܦܪ̈ܝܐ ܕܗܘܐ ܦܠܝܚܬܐ ܒܝܗ ܗܠ ܕܗܘ ܙܒܢܐ. ܘܡܢ ܕܗܘ ܡܬܚܐ، ܡܢ ܕܗܝ ܥܕܢܐ ܘܗܠ ܐܕܝܘܡ، ܓܘ ܕܗܘ ܡܬܚܐ ܕܚܕܟܡܐ ܝܪ̈ܚܐ، ܒܚܫܒܢ ܩܘܪܒܐ ܕ10 ܝܪ̈ܚܐ، ܪܒܝܬܐ ܣܘܙܢ ܦܠܝܚܬܐ ܝܠܗ ܘܡܬܘܪܓܡܬܐ ܚܕ ܟܬܒܐ ܕܩܨܬ ܟܪܝܐ ܡܢ ܠܫܢܐ ܥܪܒܝܐ ܠܠܫܢܐ ܐܬܘܪܝܐ. ܒܬ ܒܩܪܢ ܚܕܟܡܐ ܒܘܩܪ̈ܐ ܒܘܬ ܕܗܘ ܟܬܒܐ. ܘܒܬ ܒܬܪ ܕܗܝ ܒܬ ܗܡܙܡܚ ܒܘܬ ܡܓܠܬܐ ܕܡܥܠܬܢ. ܪܒܝܬܐ ܣܘܙܢ، ܐܗܐ ܟܬܒܐ ܬܚܘܬ ܟܘܢܝܐ ܡܡ ܚܘܫܒܐ، ܝܢ ܒܠܫܢܐ ܥܪܒܝܐ ܕܟܬܝܒܐ العم خوشابة، خوشابة. ܡܬܘܪܓܡ ܠܘܟܘܢ ܡܢ ܠܫܢܐ ܥܪܒܝܐ ܠܠܫܢܐ ܐܬܘܪܝܐ. ܡܢܕܝ ܩܕܡܝܐ، ܡܨܝܬ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܗܘ ܟܬܒܐ ܘܢܝܫܘܟܘܢ ܡܢ ܕܐܗܐ ܬܘܪܓܡܐ؟ ܪܒܐ ܨܦܝܝ. ܚܕܐ ܓܗܐ ܐܚܪܬܐ ܛܥܢܢܬܐ ܕܡܢܬܐ ܝܘܢ ܡܢ ܗܓܝܢܐ ܐܬܘܪܝܐ ܘܡܢ ܡܝܩܪܐ ܐܚܘܢܐ ܥܙܝܙܐ ܣܡܝܪ ܚܘܫܒܐ، ܐܘܢ ܕܛܥܢܐ ܝܠܗ ܐܘܐ ܝܘܩܪܐ، ܘܟܠ ܥܕܢܐ ܕܝܠܗ ܒܠܚܡܐ ܠܗ ܚܕ ܦܘܪܣܐ ܩܕ ܬܦܩ ܒܝܢ، ܒܥܒܕܐ ܝܠܗ ܚܕ ܚܘܪܙܐ ܐܚܪܢܐ ܓܘ ܕܗܘ ܚܘܪܙܐ، ܩܕ ܝܗܒܚ ܚܕܟܡܐ ܡܘܕܥܢܘܝܬ̈ܐ ܒܘܬ ܦܘܠܚܢܢ ܣܦܪܝܐ ܘܫܘܠܢܢ. ܓܗܐ ܩܕܡܝܬܐ ܬܦܝܩ ܗܘܐ ܠܢ ܓܘ ܣܘܝܕܢ، ܗܝ ܥܕܢܐ ܕܝܘܚ ܗܘܐ ܐܚܢܝ ܓܘ ܚܕܐ ܡܫܕܪܘܬܐ ܬܡܐ ܡܢ ܐܬܘܪ̈ܝܐ ܕܗܘ ܐܬܪܐ، ܩܕ ܬܦܩܚ ܗܘܐ ܒܝܗ ܘܡܚܙܚ ܗܘܐ ܦܘܠܚܢܢ ܘܝܗܒܚ ܗܘܐ ܚܕܟܡܐ ܢܘܗܪ̈ܐ ܝܢ ܚܕܟܡܐ ܡܡܠܠܐ ܠܟܠ ܚܕ ܡܢܕܝ ܕܝܠܗ ܐܢܝ ܣܢܝܩܐ ܬܡܐ ܘܡܢܕܝܢ̈ܐ ܕܝܘܚ ܦܠܝܚܐ ܠܐܟܐ. ܐܕܝܘܡ ܐܢܬ ܝܘܬ ܐܪܚܢ. ܐܢܬ ܝܘܬ ܐܪܚܢ ܘܐܢܬ ܗܪ ܐܢܫܐ ܕܒܝܬܐ. ܒܣ ܐܢܐ ܪܓܫܢ ܓܘ ܒܝܬܐ ܕܓܢܝ. ܗܪ ܓܘ ܒܝܬܘܟ ܝܘܬ. ܡܢܕܝ ܩܕܡܝܐ ܓܘ ܠܒܐ ܕܐܬܘܪ. ܗܠ ܗܕܟ ܝܠܗ. ܡܢܕܝ ܬܪܝ ܓܘ ܐܢܫܐ ܕܓܢܝ. ܘܡܢܕܝ ܬܠܬܐ ܓܘ ܩܢܛܪܘܢ ܕܣܦܪ̈ܐ، ܓܘ ܩܢܛܪܘܢ ܕܣܦܪ̈ܐ. ܗܪ ܗܕܟ ܝܠܗ. ܚܕܐ ܓܗܐ ܐܚܪܬܐ ܛܥܢܢ ܡܢܬܘܟ ܘܬܘܬ ܒܣܝܡܐ ܪܒܐ ܠܟܠ ܕܐܘܐ ܝܘܩܪܐ ܕܝܘܬ ܒܫܩܠܐ. ܒܣܝܡܐ ܪܒܐ، ܐܝܩܪܐ ܝܠܗ ܩܐܠܝ. ܚܝܬ. ܒܘܬ ܕܐܘܐ ܟܬܒܐ، ܡܢܕܝ ܩܕܡܝܐ ܡܕܟܪܢ ܩܕ ܟܬܘܒܐ ܕܐܢܐ ܫܘܥܝܬ̈ܐ ܟܪܝܐ، ܝܢ ܩܨܬ̈ܐ ܟܪܝܐ، ܝܠܗ ܫܡܗ زهير إبراهيم رسام. ܒܠܟܐ ܕܫܡܐ ܕرسام ܡܕܟܪܢ ܠܚܕܐ ܒܝܬܘܬܐ ܪܒܐ ܡܫܡܗܬܐ ܘܝܩܝܪܬܐ ܐܬܘܪܝܬܐ، ܕܝܠܗ ܗܘܝܬܐ ܓܘ ܦܢܝܬܐ ܕܡܘܨܠ. ܗܪ ܫܪܫܐ ܕܐܘܐ ܟܬܘܒܐ ܡܢܚܐ زهير رسام ܝܠܗ ܡܢ ܕܗܝ ܒܝܬܘܬܐ. ܡܝܩܪܐ زهير رسام، ܐܠܗܐ ܡܢܝܚ ܠܗ، ܝܗܘܐ ܚܕ ܗܕܡܐ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܡܢ ܫܘܪܝܐ، ܡܢ ܫܘܪܝܐ ܕܫܬܐܣܬܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ. ܝܗܘܐ ܡܢܢ، ܐܝܢܐ ܠܥܠܬܐ ܕܡܪܥܐ ܘܓܘܪܘܬ ܫܢ̈ܐ ܘܝܘܩܪܐ ܕܚܝܘܬܐ ܓܘ ܒܓܕܕ، ܡܘܢܝܚ ܠܗ ܐܘܐ ܦܪܨܘܦܐ ܫܢܬܐ 2012. ܗܘܐ ܢܝܚܐ ܗܘܐ ܠܗ. ܐܠܗܐ ܡܢܝܚ ܠܗ. ܫܘܠܗ ܝܗܘܐ، ܝܥܢܝ ܚܕ ܡܢܕܝ ܕܝܠܢܝܐ ܐܣܝܪܐ ܐܚܟܝ ܒܐܢܐ ܒܟܬܒܬܐ ܕܩܨܬ̈ܐ ܩܐ ܫܒܪ̈ܐ. ܡܢ ܩܕܡ ܟܡܐ ܫܢ̈ܐ ܗܫ ܐܘܢ، ܝܥܢܝ ܓܘ ܚܝܘܬܐ ܨܚܘܐ ܗܘܐ، ܦܪܣ ܗܘܐ ܠܢ ܩܠܐ ܕܝܗ ܐܝܟ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܚܕܐ، ܝܥܢܝ ܚܕ ܟܘܢܫܐ ܐܚܪܢܐ ܗܪ ܡܢ ܩܨܬ̈ܐ ܟܪܝܐ ܩܐ ܫܒܪ̈ܐ، ܗܪ ܒܠܫܢܐ ܥܪܒܝܐ، ܣܒܒ ܐܗܐ ܦܪܨܘܦܐ، ܝܥܢܝ ܗܡܫܐ ܒܠܫܢܐ ܥܪܒܝܐ ܗܡܙܡ ܗܘܐ ܘܐܦ ܟܬܒܬܐ ܕܝܗ ܒܠܫܢܐ ܥܪܒܝܐ ܡܨܘܬ ܗܘܐ. ܘܠܐ ܝܕܥ ܗܘܐ ܡܨܘܬܐ ܠܫܢܐ ܐܬܘܪܝܐ. ܠܐ ܝܕܥ ܗܘܐ ܠܫܢܐ ܐܬܘܪܝܐ. ܐܝܢܐ ܪܘܚܢܐܝܬ ܘܢܦܫܢܐܝܬ ܝܗܘܐ ܐܬܘܪܝܐ ܡܢ ܟܠܗ ܠܒܗ، ܠܗܕܟ ܝܗܘܐ ܚܕ ܗܕܡܐ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ. ܡܢ ܒܬܪ ܕܗܘ ܟܘܢܫܐ ܩܕܡܝܐ، ܟܬܝܒ ܗܘܐ ܠܗ ܚܕ ܟܘܢܫܐ ܐܚܪܢܐ ܒܘܫ ܪܘܝܚܐ، ܕܝܘܚ ܚܒܝܫܐ 24 ܫܘܥܝܬ̈ܐ، ܝܢ ܩܨܬ̈ܐ ܟܪܝܐ، ܐܚܢܝ ܕܐܡܪܚ ܠܗ ܟܪܝܐ، ܐܝܢܐ ܠܐ ܝܠܗ ܒܟܡܝܘܬܐ ܟܪܝܐ، ܐܝܬ ܩܨܬ̈ܐ ܚܕܟܡܐ ܫܩܠܐ ܠܗ ܚܕܟܡܐ ܦܬܘܬ̈ܐ ܒܘܫ ܝܪ̈ܝܟܐ، ܐܝܢܐ ܦܝܫܐ ܡܫܡܗܬܐ ܬܚܘܬ ܕܗܘ ܫܡܐ. ܡܢ ܡܢ ܕܐܢ 24 ܫܩܠ ܠܝ، ܝܥܢܝ ܓܘ ܕܐܘܐ ܟܘܢܫܐ ܕܝܬܘܢ ܒܚܙܝܐ ܠܗ ܐܕܝܘܡ، 12 ܡܢܝܗܝ ܓܘܒܐ ܠܝ، ܐܢ 12 ܩܕܡܝ̈ܐ ܡܢܗ، ܩܕ، ܝܥܢܝ ܦܪܣܚ ܠܗ ܓܘ ܕܐܘܐ ܟܬܒܘܢܐ. ܘܡܢ ܕܗܝ ܡܬܘܚܡܢ ܠܝ ܩܕ ܐܢ ܩܨܬܐ، ܝܥܢܝ ܐܝܟ ܕܐܘܢ ܕܝܠܗ ܟܬܝܒܐ ܠܗ، ܠܐ ܝܠܗ، ܝܥܢܝ ܩܐ ܫܒܪܘܢܐ ܐܢܝ ܙܥܘܪ̈ܐ ܪܒܐ، ܝܥܢܝ ܕܚܒܫܝ ܚܕܟܡܐ ܡܠ̈ܐ ܦܫܝܛܐ، ܝܢ ܚܕܟܡܐ ܡܠܘܐ̈ܐ ܦܫܝܛܐ ܩܐ ܡܠܦܬܐ. ܚܙܐ ܠܝ ܩܕ ܫܘܝܐ ܕܟܬܒܬܐ ܕܐܘܐ ܟܬܘܒܐ ܝܠܗ ܚܕܟܡܐ ܒܘܫ ܠܥܠ. ܝܥܢܝ ܩܐ ܕܐܢ ܫܒܪ̈ܐ ܡܨܥܝ̈ܐ ܕܐܡܪܚ ܠܗ ܒܝܠ 10 ܗܠ 15 ܫܢ̈ܐ، 16 ܫܢ̈ܐ ܗܕܟܐ ܒܠܟܐ، ܡܨܝܢܬܐ ܝܠܗ ܩܕ ܐܢܐ ܦܝܫܝ ܩܪܝܐ ܒܕܝܗ. ܠܗܕܟ ܡܘܚܫܚ ܠܝ ܩܕ ܩܡܘ ܠܐ ܦܝܫܝ ܡܬܘܪܓܡܐ ܩܐ ܠܫܢܐ ܐܬܘܪܝܐ ܩܐ ܕܐܢ، ܝܥܢܝ ܐܢ ܦܝܫܝ ܐܢܐ ܟܬܒ̈ܐ ܡܫܘܕܪ̈ܐ ܩܐ ܕܘܟܢ̈ܐ ܕܐܬܘܪ̈ܝܐ ܕܠܐ ܝܢܐ ܡܨܝܐ ܩܪܝ ܠܫܢܐ ܥܪܒܝܐ، ܡܨܝ ܩܪܝ ܠܗ ܒܠܫܢܐ ܐܬܘܪܝܐ. ܘܩܐ ܝܘܬܪܢܐ، ܝܥܢܝ ܝܘܠܦܢܝܐ ܩܕܡܝܐ ܘܝܘܬܪܢܐ ܠܫܢܝܐ ܓܗܐ ܕܬܪܝ. ܡܢ ܣܒܒ ܐܚܢܢ ܘܐܡܝܪܐ ܝܘܚ ܘܗܪ ܗܕܟ ܝܠܗ ܩܕ ܫܘܠܢ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܝܠܗ ܡܛܘܪܬܐ ܕܠܫܢܐ، ܝܠܗ ܡܚܙܝܬܐ ܕܡܨܝܬ̈ܐ ܠܫܢܝ̈ܐ ܕܐܝܬܢ ܓܘ ܠܫܢܢ، ܩܐ ܕܐܢܝ ܕܚܫܒܝ ܠܫܢܢ ܒܨܘܪܐ ܝܠܗ ܓܘ ܝܘܠܦܢ̈ܐ ܐܚܪ̈ܢܐ، ܕܠܐ ܡܨܚ ܡܡܛܚ ܠܗ ܪܥܝܢܐ ܐܝܟ ܕܝܠܗ، ܝܥܢܝ ܐܝܟ ܕܝܠܗ ܟܬܝܒܐ. ܠܗܕܟ ܠܕܐܢܐ ܥܠܬܐ ܫܩܠ ܠܝ 12 ܡܢܗ ܗܕܝܐ ܩܐ، ܝܥܢܝ ܐܘܐ ܣܗܡܐ ܩܕܡܝܐ ܡܨܚ ܐܡܪܚ ܠܗ، ܘܗܪ ܟܬܝܒܐ ܝܠܗ ܩܕ ܐܢܘ ܐܘܐ ܣܗܡܐ ܩܕܡܝܐ ܝܠܗ. ܐܢ 12 ܐܚܪ̈ܢܐ ܕܝܠܗ ܦܝܫܐ ܒܬ ܐܬܝ ܓܘ ܚܕ، ܝܥܢܝ ܟܬܒܐ ܕܬܪܝ. ܝܥܢܝ ܒܣܦܪܚ ܠܗ ܒܕܐܬܝܐ ܕܥܕܢܐ ܩܘܪܒܐ. ܫܢܬܐ ܕܒܐܬܝܐ ܝܠܗ، ܒܬ ܗܘܐ ܓܘ ܚܘܪܙܐ ܕܦܪܣܝܬܢ ܣܗܡܐ ܬܪܝܢܐ ܕܐܢܐ ܩܨܬ̈ܐ. ܐܝܬܠܢ ܣܒܪܐ. ܩܐ ܕܐܢ 12 ܐܚܪ̈ܢܐ ܕܝܠܗ ܦܝܫܐ، ܘܗܪ ܗܕܟ ܒܬ ܗܘܝ ܡܬܘܪܓܡܐ ܠܠܫܢܐ ܐܬܘܪܝܐ، ܘܦܝܫܝ ܩܡ ܐܝܬܘܬܐ ܕܟܠ ܚܕ. ܐܢܐ، ܝܥܢܝ، ܐܝܐ ܐܝܬܠܝ ܒܘܬ ܕܐܘܐ ܟܬܒܐ، ܐܦܢ ܝܠܗ ܚܕ ܡܢܕܝ ܪܒܐ ܦܫܝܛܐ ܒܠܟܐ، ܐܝܢܐ ܚܒܝܫܬܐ ܪܒܐ ܛܝܡܢܐ ܝܠܗ، ܡܢ ܣܒܒ ܐܘܐ ܐܢܫܐ، ܝܢ ܐܘܐ ܟܬܘܒܐ ܐܝܟ ܕܐܡܝܪܝ، ܟܐ ܟܬܒ ܒܚܕܐ ܪܘܚܐ ܐܘܡܬܢܝܬܐ، ܟܐ ܟܬܒ ܒܚܕܐ ܪܘܚܐ ܕܡܪܥܫܐ ܠܗ ܒܪܢܫܐ ܐܘ ܐܢܫܐ ܕܝܠܗ ܒܩܪܝܐ ܓܘ ܕܝܗ ܟܡܐ ܫܪܝܪܐ ܝܠܗ ܡܢ ܓܘ ܕܝܗ ܒܐܬܘܪܝܘܬܐ، ܒܙܒܢܐ، ܝܥܢܝ ܐܝܓܗ ܕܐܘܢ ܟܬܘܒܐ ܒܙܒܢܐ ܕܓܘ ܒܓܕܕ، ܒܙܒܢܐ ܕܚܘܟܡܐ ܕܨܕܡ ܐܝܟ ܕܐܡܪܚ، ܝܢ ܚܘܟܡܐ ܩܕܡܝܐ ܕܩܡ ܐܕܝܐ، ܠܕܗܘ ܝܘܩܪܐ ܕܐܝܬ ܗܘܐ، ܐܝܢܐ ܟܬܘܒܐ ܠܗ ܒܚܕ ܦܨܠܐ، ܐܝܟ ܕܐܡܪܚ ܛܫܝܐ، ܠܐ ܓܠܝܬܐ، ܩܕ، ܝܥܢܝ ܐܢܫ̈ܐ ܠܐ ܡܦܪܡܝ ܠܗ ܟܠ ܡܢܕܝ ܐܝܟ ܕܝܠܗ ܟܬܝܒܐ، ܐܝܢܐ ܐܘ ܕܝܕܥ ܡܨܐ ܡܦܪܡܐ ܩܕ ܐܘܐ ܡܢܕܝ ܡܘܕܝ ܝܠܗ ܒܚܫܒܐ ܐܘܐ ܟܬܘܒܐ ܓܘ ܕܐܢܐ ܡܡܠܠܐ. ܝܥܢܝ ܪܥܝܢܐ ܡܡܛܘܝܐ ܝܠܗ ܒܚܕܐ ܐܘܪܚܐ ܛܫܝܬܐ. ܗܪ ܗܕܟ ܗܘܐ. ܠܗܕܟ، ܠܕܐܢ ܥܒܕܘܝܬ̈ܐ ܕܝܗ ܘܠܕܗܝ ܪܓܫܬܐ ܐܘܡܬܢܝܬܐ ܕܐܝܬ ܗܘܐ ܠܗ ܗܘ ܐܢܫܐ، ܘܩܐ ܬܘܚܪܢܐ ܕܐܘܐ ܦܪܨܘܦܐ ܚܕ ܥܒܘܕܐ، ܝܥܢܝ ܓܘ ܓܓܠܐ ܕܣܦܪܘܬܐ ܘܟܬܝܒܘܬܐ، ܕܐܘܐ ܓܓܠܐ ܕܟܬܒܬܐ ܩܐ ܫܒܪ̈ܐ، ܐܢܐ ܡܘܠܚܡ ܠܝ ܩܕ ܐܘܐ ܟܬܒܐ ܦܝܫ ܫܩܝܠܐ، ܝܥܢܝ ܡܬܘܪܓܡܐ ܠܠܫܢܐ ܐܬܘܪܝܐ ܡܢܗ ܘܦܪܝܣܐ ܕܐܘܐ ܦܨܠܐ ܩܐ ܕܘܟܪܢܐ ܕܝܗ ܘܩܐ ܦܝܫܬܐ ܕܐܢ، ܝܥܢܝ، ܡܐܟ ܕܐܡܪܝ، ܡܪܚܫܬܐ ܕܗܝ ܡܙܠܬܐ ܕܗܝ ܪܘܚܐ ܕܗܘܝܐ ܚܕܝܪܬܐ ܥܡܢ ܐܕܝܘܡ ܐܦܢ، ܝܥܢܝ ܦܪܨܘܦܐܝܬ ܗܘ ܐܢܫܐ ܠܐ ܝܠܗ ܦܝܫܐ ܓܘ ܚܝܘܬܐ. ܝܥܢܝ ܕܘܡ ܒܪܡܐ، ܥܠܬܐ ܕܡܢ ܬܘܪܓܡ ܠܘܟܘܢ ܐܗܐ ܟܬܒܐ ܝܗܘܐ ܕܝ ܩܕܡܝܐ ܩܐ ܡܚܙܝܬܐ ܐܝܩܪܐ ܩܐ ܫܘܠܢ̈ܐ ܘܦܪܨܘܦܐ ܕܐܗܐ ܡܢܚܐ، ܡܝܩܪܐ ܙܘܗܝܪ ܪܣܡ، ܡܢܚܐ ܙܘܗܝܪ ܪܣܡ ܦܚܠܬܐ. ܘܡܢܕܝ ܬܪܝ، ܩܐ ܕܐܢ ܪܥܝܢ̈ܐ ܛܝܡܢ̈ܐ ܕܓܘ ܕܐܢܝ 12 ܫܘܥܝܬ̈ܐ ܟܪܝܐ ܕܡܘܕܟܪ ܠܟ. ܝܥܢܝ ܐܝܟ، ܝܥܢܝ ܐܢ ܚܙܐ ܠܗ، ܝܥܢܝ ܚܒܝܫܬܐ ܕܐܗܐ ܟܬܒܐ، ܗܪ ܡܢ ܬܚܘܝܬܐ ܕܫܘܥܝܬܐ ܒܓܢܗ ܡܨܬ ܕܝܕܥܬ، ܝܥܢܝ ܡܘܕܝ ܝܠܗ ܒܚܒܫܐ ܐܘܐ ܟܬܘܒܐ ܓܘ ܕܐܝܐ ܩܨܬܐ، ܝܢ ܡܘܕܝ ܒܥܐ ܐܡܪ. ܠܗܕܟ، ܐܝܟ ܕܐܡܝܪܘܟ ܩܐ ܐܝܩܪܐ ܕܗܘ ܦܘܠܚܢܐ، ܘܐܝܟ ܒܥܘܬܐ ܕܝܗ ܐܚܪ ܐܘܢ، ܝܥܢܝ ܒܬܟܪܐ ܝܘܢ ܐܢ، ܝܥܢܝ ܗܝ ܫܢܬܐ ܕܩܡ ܡܫܢܐ ܝܗܘܐ ܡܢ ܕܐܢܐ ܚܝ̈ܐ، ܪܒܐ ܐܝܬ ܗܘܐ ܠܗ ܒܥܘܬܐ ܓܘܪܬܐ ܩܕ ܦܝܫܝ ܗܘܘ ܦܪ̈ܝܣܐ ܐܢܐ ܩܨܬ̈ܐ ܕܝܗ. ܐܝܢܐ ܠܥܠܬ̈ܐ ܐܩܢܘܡܝ̈ܐ ܠܝܬ ܗܘܐ ܠܢ ܐܝ ܡܨܝܬܐ ܒܥܕܢܐ ܕܝܗ، ܐܝܢܐ ܐܕܝܘܡ ܡܛܐ ܠܢ، ܝܥܢܝ ܒܚܕܐ ܐܘܪܚܐ ܡܨܐ ܠܢ ܩܕ، ܐܦܢ ܠܐ ܟܠܗ ܒܚܕ ܓܗܐ، ܐܝܢܐ ܚܕ ܦܠܓܐ ܡܢܗ ܡܫܘܪܐ ܠܢ، ܚܕ ܣܗܡܐ ܩܕܡܝܐ، ܐܝܟ ܣܗܡܐ ܩܕܡܝܐ ܡܦܘܠܛܝ ܠܢ، ܘܒܚܝܠܐ ܕܐܠܗܐ، ܐܢ ܡܪܝܐ ܘܡܢܬܐ ܫܢܬܐ ܕܐܬܝܐ، ܣܗܡܐ ܬܪܝܢܐ ܒܬ ܦܠܛ ܡܢܗ ܩܕ ܐܝܬܠܢ ܣܒܪܐ. ܝܥܢܝ ܐܝ ܒܥܘܬܐ ܦܝܫܐ ܟܡܠܬܐ. ܬܡܡܐ. ܘܡܢܕܝ ܪܒܐ ܨܦܝܝ ܥܒܕ ܠܘܟܘܢ، ܫܒܩ ܠܘܟܘܢ ܐܨܚܬܐ ܐܨܠܝܬܐ ܕܝܠܗ ܒܠܫܢܐ ܥܪܒܝܐ ܘܠܕܦܢܐ ܠܫܢܐ ܐܬܘܪܝܐ، ܘܒܚܘܫܒܝ ܪܒܐ ܡܪܬܐ ܕܝܘܬܪܢܐ ܒܬ ܗܘܝܐ ܩܐ ܕܐܢ ܦܪ̈ܨܘܦܐ ܐܢ ܗܘܝ ܐܒܗ̈ܐ ܕܩܪܝ ܐܢܐ ܩܨܬ̈ܐ ܩܐ ܒܢܘܢ̈ܐ، ܐܢܐ ܫܘܥܝܬ̈ܐ ܩܐ ܒܢܘܢ̈ܐ، ܝܢ ܫܒܪ̈ܐ ܝܢ ܥܠܝܡ̈ܐ ܕܩܪܝ ܠܗ ܒܓܢܗ. ܒܣ ܐܝܐ ܣܢܝܩܬܐ ܝܠܗ ܩܕ، ܐܝܐ ܠܚܡܬܐ ܝܠܗ ܩܐ ܕܐܢܝ ܐܢܫ̈ܐ ܕܝܢܐ ܓܘ ܕܐܢܝ ܐܬܪ̈ܘܬܐ ܕܗܡܙܘܡܐ ܝܢܐ ܠܫܢܐ ܥܪܒܝܐ، ܝܥܢܝ ܐܢܝ ܕܝܕܥܝ ܠܫܢܐ ܥܪܒܝܐ. ܐܝܢܐ ܐܝܬܠܢ ܐܬܘܪ̈ܝܐ ܒܐܬܪ̈ܘܬܐ ܦܪ̈ܝܫܐ. ܓܗܐ ܕܝܗ ܩܡ ܐܬܐ ܠܝ ܚܕ، ܡܨܬ ܐܡܪܬ ܬܚܡܢܬܐ، إنه ܡܬܗܘܝܢܬܐ ܝܠܗ ܣܗܡܐ ܥܪܒܝܐ، ܠܫܢܐ ܥܪܒܝܐ، ܦܐܫ ܬܘܪܓܡܐ ܠܐܢܓܠܝܫܝܐ ܘܡܬܗܪ ܡܢ ܐܬܘܪܝܐ ܘܛܒܝܥܐ، ܚܕܐ ܒܣ ܐܢܓܠܝܫܝܐ ܘܐܬܘܪܝܐ. ܝܢ ܒܫܩܠܐ ܥܕܢܐ ܪܒܐ. ܐܚܪܢܐ ܐܝ ܟܠ ܡܢܕܝ ܒܥܝܐ ܠܗ ܥܕܢܐ ܪܒܝ ܣܡܝܪ، ܐܬܝ ܝܕܥܬ ܪܒܐ ܨܦܝܝ، ܝܥܢܝ ܗܕܟܐ ܫܘܠܐ ܠܐ ܝܠܗ ܣܢܝ ܘܬܪܓܡܬܐ ܙܐ ܐܦܢ ܝܥܢܝ ܡܠܘܐܐ ܟܪܝܐ ܝܠܗ، ܝܥܢܝ ܐܝܟ ܩܨܬܐ ܝܠܗ، ܐܝܢܐ ܗܪ ܣܢܝܩܬܐ ܝܠܗ ܩܕ ܡܛܬ ܠܥܩܪܐ ܕܚܒܪܐ ܫܪܝܪܐ، ܘܥܕܢܐ ܣܗܡܐ ܙܘܕܐ، ܝܥܢܝ ܥܕܢܐ ܒܘܫ ܒܫܩܠܐ ܝܠܗ ܡܢܢ ܩܕ ܡܨܚ ܗܘ ܡܢܕܝ ܝܥܢܝ ܥܒܕܚ ܠܗ. ܐܝܢܐ ܡܛܐ ܘܡܫܦܪ ܟܠ ܟܬܒܐ، ܠܐ ܐܚܟܝ ܐܢܐ ܟܬܒ̈ܐ، ܦܐܫ ܦܪܝܣܐ ܒܠܫܢ̈ܐ ܪܒܐ، ܩܐ ܝܘܬܪܢܐ ܕܟܠܗ ܒܢܝ̈ ܐܘܡܬܢ ܐܝܟܐ ܕܝܠܗ ܘܡܨܝ ܩܪܝ ܠܗ ܒܗܘ ܠܫܢܐ ܕܐܢܝ ܡܨܝܢܐ ܝܠܗ ܩܪܝ ܒܝܗ. ܒܣ ܢܝܫܝ ܓܘ ܐܬܘܪ̈ܝܐ ܕܝܢ ܒܘܫ ܐܝܬܠܢ ܪܒܐ ܐܢܫ̈ܐ ܕܝܕܥܝ ܠܫܢܐ، ܝܥܢܝ ܕܡܨܝ ܡܬܪܓܡܝ ܠܗ ܠܫܢܐ ܐܢܓܠܝܫܝܐ ܡܢ ܠܫܢܐ ܥܪܒܝܐ، ܠܫܢܐ ܐܬܘܪܝܐ ܦܚܠܬܐ. ܩܕ ܩܐ ܗܘܐ ܠܢ ܝܠ̈ܐ ܘܒܢܬ̈ܐ ܕܡܗܝܪܝ ܗܘܘ ܩܐ ܬܘܪܓܡܐ، ܐܢ ܗܘܐ ܗܘܐ ܐܦܢ ܠܐ ܣܢܕܝ ܗܘܐ ܠܕܗܝ ܐܨܚܬܐ ܕܝܠܗ ܟܬܝܒܬܐ ܒܥܪܒܝܐ، ܗܪ ܠܕܗܝ ܐܨܚܬܐ ܕܝܠܗ ܒܐܬܘܪܝܐ ܡܨܝ ܡܬܪܓܡܝ ܠܗ، ܝܥܢܝ ܐܘ ܕܝܠܗ ܩܪܝܢܐ، ܡܨܝܢܐ ܝܠܗ ܒܠܫܢܐ ܐܢܓܠܝܣܝܐ، ܡܨܐ ܩܪܐ ܠܗ ܒܐܬܘܪܝܐ ܘܡܬܪܓܡ ܠܗ ܠܐܢܓܠܝܣܝܐ. ܒܣ ܡܬܒܬܐ ܝܥܢܝ ܐܢ ܟܠ ܦܪܨܘܦܐ ܝܥܢܝ ܐܝ ܥܕܢܐ ܒܬ ܗܘܝܐ ܚܕ ܦܨܠܐ ܕܒܘܪܝܐ، ܝܥܢܝ إبداع ܡܨܚ ܐܡܪܚ ܠܗ، ܓܘ ܣܦܪܘܬܢ ܐܬܘܪܝܬܐ ܘܡܨܝܬܢ ܠܫܢܝܐ ܘܡܨܝܬܢ ܦܪܨܘܦܝܐ، ܝܥܢܝ ܦܝܫܝ ܚܙܝܐ ܓܘܗ. ܐܢ ܟܠ ܚܕ ܦܪܨܘܦܐ ܫܩܠ ܚܕܐ ܡܢ ܕܐܢܝ ܫܘܥܝܬ̈ܐ ܘܡܬܪܓܡ ܠܗ، ܘܟܠܗ ܒܬ ܡܫܕܪܝ ܟܣܠܟܝ ܩܕ ܟܬܒܬ ܠܗ، ܚܝܪܬ ܠܗ ܡܕܪܣܬ ܠܗ ܩܕ ܦܝܫܝ ܗܪ ܒܗܘ ܣܘܠܓܙܐ. ܚܕ ܣܘܠܓܙܐ ܟܠܗ. ܘܐܚܬܘܢ ܐܝܬܠܘܟܘܢ ܡܨܝܬܐ ܒܐܢܝ ܠܫܢ̈ܐ، ܐܝܬܠܘܟܘܢ ماجستير ܒܠܫܢܐ ܐܢܓܠܝܫܝܐ. ܝܥܢܝ ܪܚܡܢܐ ܝܠܗ ܐܚܪܢܐ، ܐܢ ܐܝܬܢ ܚܕ ܡܥܕܪ ܠܢ ܒܗܘ ܡܢܕܝ، ܐܚܢܝ ܛܥܢܢܐ ܕܡܢܬܐ ܝܘܚ ܘܪܒܐ ܒܚܕܘܬܐ ܒܩܒܠܚ ܠܗ ܗܘ ܫܘܠܐ. ܐܝܬܠܢ ܣܒܪܐ ܕܒܬ ܗܘܐ ܠܢ ܦܪܨܘܦܐ ܟܫܝܪܐ، ܒܬ ܡܗܝܪܝ ܠܢ، ܡܗܝܪܝ ܠܢ ܓܘ ܕܐܘܐ ܫܘܠܐ، ܐܢ ܫܘܠܢ̈ܐ ܐܚܪ̈ܢܐ، ܕܘܙܘܬܐ ܪܒܐ ܟܬܒ̈ܐ ܣܢܝܩܐ ܝܠܗ ܩܕ ܦܝܫܝ ܛܒܝܥܐ ܒܠܫܢ̈ܐ ܐܚܪ̈ܢܐ، ܝܥܢܝ ܡܬܘܪܓܡܐ ܘܛܒܝܥܐ ܒܠܫܢ̈ܐ ܢܘܟܪܝܐ ܣܗܡܐ ܙܘܕܐ ܩܐ ܕܐܢܐ ܒܢܝ̈ ܐܘܡܬܢ ܕܝܠܗ ܓܘ ܓܠܘܬܐ، ܐܢܝ ܕܠܐ ܝܠܗ ܡܨܝܢ̈ܐ ܩܪܝ ܠܫܢܐ ܠܐ ܥܪܒܝܐ ܘܠܐ ܠܫܢܐ ܐܬܘܪܝܐ، ܝܥܢܝ ܡܢ ܓܒܐ ܣܗܡܐ ܙܘܕܐ ܐܘܐ ܕܪܐ ܚܕܬܐ ܕܝܠܗ ܒܩܝܡܐ ܬܡܐ، ܗܪ ܒܝܠܦܐ ܝܠܗ ܗܘ ܠܫܢܐ ܕܗܘ ܐܬܪܐ ܕܝܠܗ ܬܡܐ، ܪܒܐ ܙܚܡܬ ܝܠܗ ܗܘܝܐ ܩܕ ܐܢܐ ܬܚܡܢܝܬ̈ܢ، ܐܢܐ ܡܠܘܐܐ ܕܐܝܬܠܢ، ܡܡܛܚ ܠܗ ܐܠܗ، ܩܕ ܩܪܐ، ܝܥܢܝ ܝܘܬܪܢܐ ܕܝܗ ܪܒܐ ܗܘܝܐ ܝܠܗ ܙܚܡܬ، ܡܢ ܣܒܒ ܠܐ ܝܠܗ ܡܨܝܐ ܕܩܪܝ ܠܗ. ܗܝܓܗ ܟܡܐ ܐܝܬ ܥܒܘܕ̈ܐ ܕܠܫܢ̈ܐ، ܡܨܝܢ̈ܐ ܒܠܫܢ̈ܐ ܐܚܪ̈ܢܐ ܩܕ ܡܨܝ ܡܬܪܓܡܝ ܐܢܐ ܟܬܒ̈ܐ ܠܫܢܐ ܕܝܠܗ ܓܘ ܕܐܢ ܐܬܪ̈ܘܬܐ، ܦܝܫܝ ܣܢܝ ܩܒܝܠܐ. ܡܢ ܣܒܒ ܣܢܝܩܐ ܝܘܚ ܣܗܡܐ ܙܘܕܐ ܒܕܐܢܐ ܥܕܢܬ̈ܐ ܘܒܕܐܢܐ ܫܢ̈ܐ، ܓܘ ܕܐܝܐ ܬܠܩܬܢ ܓܘ ܐܬܪ̈ܘܬܐ، ܝܢ ܒܪܒܙܬܢ ܦܚܠܬܐ ܓܘ ܐܬܪ̈ܘܬܐ ܟܠܗ، ܕܡܪܫܚ ܠܗ ܝܠܢ ܘܒܢܘܢܢ ܕܝܠܗ ܬܡܐ، ܫܪܫܗ ܡܘܕܝ ܝܠܗ، ܐܝܟܐ ܝܠܗ، تاريخܗ ܕܐܟܝ ܝܠܗ، ܝܪܬܘܬܗ ܡܘܕܝ ܝܠܗ. ܟܠܗ ܐܢܐ ܡܢܕܝܢ̈ܐ، ܕܐܟܝ ܡܨܚ، ܐܝܓܗ ܕܠܐ ܝܠܗ ܗܘܝܐ ܚܕܐ ܥܕܢܐ ܩܐ ܒܒܐ ܘܝܡܐ ܕܗܘܝ ܝܬܝܒܐ ܩܕ ܡܠܦܝ ܩܐ ܝܠܗ، ܡܢ ܣܒܒ، ܝܥܢܝ ܥܣܩܘܬܐ ܕܚܝܘܬܐ ܬܡܐ. ܐܝܢܐ ܒܐܘܪܚܐ ܕܟܬܒ̈ܐ، ممكن ܝܠܗ ܩܕ ܗܘ ܠܫܢܐ ܕܡܨܝ ܐܢܝ ܩܪܝ ܐܒܗ ܩܪܝ ܗܘ ܡܢܕܝ ܕܝܠܗ ܣܢܝܩܐ ܩܕ ܝܕܥܝ ܠܗ ܒܘܬ ܓܢܗ، ܒܘܬ ܐܘܡܬܗ، ܒܘܬ ܫܪܫܗ. ܘܐܦ ܩܐ ܐܘܐ ܚܕ ܡܢܕܝ ܒܘܫ ܒܬ ܗܘܐ ܦܫܝܛܐ ܩܕ ܐܝܬܠܢ ܟܬܒ̈ܐ ܩܕ ܡܨܝ ܡܦܠܚܝ ܠܗ ܩܐ ܡܡܛܝܬܐ. ܪܒܐ ܕܘܙ ܝܠܗ، ܝܠܗ، ܘܒܚܝܠܐ ܕܐܠܗܐ، ܝܥܢܝ ܐܘܐ ܩܠܐ ܝܢ ܐܘܐ ܒܪܩܠܐ ܦܝܫ ܫܡܝܥܐ ܓܘ ܟܠܗ ܐܬܪ̈ܘܬܐ، ܩܐ ܟܠܗ ܐܢܫ̈ܢ، ܩܐ ܟܠܗ ܒܢܝ̈ ܐܘܡܬܢ، ܩܕ ܐܟܠܝ ܚܡ ܒܕܐܘܐ ܡܢܕܝ ܡܢ ܣܒܒ ܦܝܫܬܢ ܥܠ ܕܐܝܐ ܐܪܥܐ ܡܐܟܐ، ܝܥܢܝ ܡܢ ܕܐܝܐ ܐܘܪܚܐ ܝܥܢܝ ܟܬܒܬܐ ܘܡܚܡܝܬܐ ܕܝܪܬܘܬܢ ܘܬܐܪܝܟܢ ܐܬܝܐ ܒܐܘܪܚܐ ܕܐܢܐ ܛܪ̈ܦܐ ܕܝܘܚ ܦܪܣܐ ܠܗ ܐܚܢܝ ܡܢ ܕܘܟܐ ܠܕܘܟܐ ܩܕ ܦܝܫܝ ܡܫܘܢܝܐ ܡܢ ܕܪܐ ܠܕܪܐ، ܩܐ ܕܐܢܝ ܕܝܠܗ ܒܪܝܐ ܚܕܬܐ ܘܩܐ ܕܐܢܝ ܕܒܬܪ ܡܢܗ ܘܒܬܪ ܡܢܗ ܗܪ ܗܕܟ، ܩܕ ܦܝܫܝ ܡܚܘܡܝܐ. ܗܪ ܗܕܟ ܝܠܗ. ܘܠܫܢܐ ܝܠܗ ܗܠܒܬ ܗܘ ܡܨܥܐ ܩܕܡܝܐ ܕܡܨܚ ܐܚܢܝ ܡܡܛܚ ܠܗ ܗܘ ܡܢܕܝ ܐܠܗ ܓܘ ܥܣܩܘܬ ܕܘܟܬܝܘܬܐ، ܦܝܫܐ ܝܠܗ ܓܘ ܟܪ̈ܟܐ ܘܟܬܝܒܝܬ̈ܐ ܛܒܝܥ̈ܐ. ܗܝ ܐܘܪܚܐ ܠܐ ܕܡܨܚ، ܠܐ ܡܨܚ ܝܬܒܚ ܒܪܩܘܒܠ ܟܠ ܦܪܨܘܦܐ ܡܨܘܬܚ، ܐܝܢܐ ܗܝ ܝܥܢܝ ܪܥܝܢܐ ܕܐܝܬܢ ܦܝܫ ܡܘܨܠܝܐ ܓܘ ܕܐܢܐ ܟܪ̈ܟܐ. ܐܢܐ ܟܪ̈ܟܐ ܦܝܫܝ ܡܘܡܛܝܐ ܩܐ ܕܐܢ ܐܢܫ̈ܐ، ܟܠ ܐܝܟܐ ܕܝܠܗ، ܕܡܨܝ ܝܕܥܝ ܪܥܝܢܢ ܡܘܕܝ ܝܠܗ ܘܬܚܡܢܝܬܢ ܡܘܕܝ ܝܠܗ، ܘܗܪ ܗܕܟ ܐܢܝ ܡܫܢܝ ܠܗ ܩܐ ܝܠܗ ܘܝܠܕ̈ܐ ܕܝܠܗ. ܘܐܝܐ ܝܘܒܠܐ ܕܚܝܘܬܐ ܗܕܟܐ ܝܠܗ. ܗܪ ܗܕܟ ܝܠܗ، ܫܪܪܐ ܗܕܟ ܝܠܗ. ܘܐܚܢܝ ܐܝܬܠܢ ܐܘܪ̈ܚܬܐ ܦܪ̈ܝܫܐ ܩܐ ܡܡܛܝܬܐ ܕܐܢܐ ܡܢܕܝܢ̈ܐ، ܐܝܬܠܢ ܟܬܒ̈ܐ، ܐܝܬܠܢ ܡܓܠܝܬ̈ܐ، ܐܝܬܠܢ ܝܘܕܥܐ، ܐܝܬܠܢ ܡܢܕܝܢ̈ܐ ܒܘܬ ܩܠܐܝܬ ܘܟܬܒܬܐ ܘܟܠ ܡܢܕܝ ܐܢܢܩܝܐ ܝܢܐ. ܝܐ، ܒܣܝܡܬܐ ܪܒܐ ܪܒܐ ܒܘܬ ܕܐܗܐ ܡܕܥܢܘܬܐ ܘܒܘܬ ܕܐܗܐ ܟܬܒܐ ܛܝܡܢܐ ܡܪܐ ܕܝܘܬܪܢܐ ܩܐ ܕܐܢܝ ܕܡܚܒܝ ܝܪܬܘܬܝܗܝ ܐܬܘܪܝܬܐ ܘܠܫܢܝܗܝ ܐܬܘܪܝܐ.